ໂຕນີ້ຍັງເຫຼືອງ. ໂຕນີ້ໄປກິນຫອມໆເລີຍ ແຕ່ມັນຍາວອີ່ຫຼີ ປີກນີ້. ໂອ້ ດົກຢູ່ເດ້ຕົ້ນນີ້ ຕົ້ນນີ້ດົກໆ. ຍ່າງເອົາພີ່ນ້ອງເອີຍ ບາດນີ້ ໄດ້ບໍ່? ໄດ້ບໍ່ປ້າ? ໄດ້ຢູ່. ເດ້ ນີ້ ຢູ່ໃນພີ້ ຢູ່ປ່າລະເມາະກໍມີພີ່ນ້ອງເອີຍ. ແຕ່ເກົ່າພາຍເຮືອໝຸ່ນເຂົ້າ ບາດນີ້ບໍ່ໄດ້ພາຍເຮືອພີ່ນ້ອງ ຍ່າງເອົາບາດນີ້ ຍ່າງເກັບເອົາ. ບົວລຸ້ນໃໝ່ພີ່ນ້ອງ ບົວຍ່າງເກັບໃນໂຄກເອົາເລີຍບາດນີ້. ແຕ່ວ່າຢູ່ລຸ່ມນີ້ເປັນໜອງນ້ຳ. ມາ ສະບາຍດີພີ່ນ້ອງ ມື້ນີ້ປ່ຽນບັນຍາກາດເນາະ ມາເກັບຜັກເກັບຫຍ້າພີ່ນ້ອງເນາະ. ອັນນີ້ກໍເປັນສວນທາງອັນເອື້ອຍເພິ່ນເນາະພີ່ນ້ອງ ຢູ່ໃນບ້ານນີ້ແຫຼະພີ່ນ້ອງເນາະ. ມາເກັບຜັກເອົາໄປຂາຍພີ່ນ້ອງເນາະ ເກັບຜັກ ວ່າງ່າຍກໍມາຮັບຊື້ເພິ່ນນັ້ນແຫຼະພີ່ນ້ອງເນາະ ຮັບຊື້ຄົນໃນບ້ານນີ້ແຫຼະພີ່ນ້ອງເອີຍ. ທາງສາວນົນເພິ່ນກໍມາສອງຄົນມື້ນີ້ພີ່ນ້ອງເນາະ ນ້ອງນາວິນເພິ່ນຢູ່ນຳແມ່ໃຫຍ່ເພິ່ນພີ່ນ້ອງເອີຍ. ມາເກັບຜັກຕັກສາຍ ມື້ວານນີ້ເກັບຜັກຕຳລິງ ໝາກແຂ້ງ ແລ້ວກໍໝາກເຂືອ ຜັກອີ່ຕູ່ພີ່ນ້ອງ ຜັກນາງຕູ່ນັ້ນແຫຼະ ໝາກເລັ່ນພີ່ນ້ອງເນາະ ໝາກເຂືອເທດນັ້ນແຫຼະພີ່ນ້ອງເນາະ. ນີ້ຍັງບໍ່ສຸກພີ່ນ້ອງ ໝາກເຂືອເທດ ຫຼືວ່າໝາກເລັ່ນເຮົາຫັ້ນແຫຼະເນາະ. ອັນນີ້ເພິ່ນເອີ້ນຜັກຫຍັງເກາະ ລືມແລ້ວນີ້ ນີ້ ກະຫຼ່ຳຫົວນ້ອຍເນາະ ກະຫຼ່ຳຫົວນ້ອຍ. ໂອ້ ເຕະຕໍ່ ສະບາຍດີພີ່ນ້ອງແດ່. ໂດຍ ສະບາຍດີ. ມາສອງຄົນ ຜັກຕັ້ງສາຍຊະບໍ່? ຜັກຕັ້ງສາຍນີ້ໃສ່ຫຍັງເກາະ ໃສ່ຍຳ ຕົ້ມ ເຂົ້າປຽກເນາະ. ແຕ່ກະເອົາເມືອກະເຕັມກະຕ່ານີ້ບໍ່ ແຕ່ລະເທື່ອ? ຫຼາຍເຕີບບໍ່? ແຕ່ວ່າກະເບິດຢູ່ບໍ່ລະ? ມື້ເຫຼືອມື້ເບິດເລີຍເນາະ. ແມ່ນ ເກັບບໍ່ໄດ້ຄັບ. ມາຮັບຊື້ຜັກ ໝາກແຂ້ງຂົມກໍມີເດ້ພີ່ນ້ອງເອີຍ. ເບິ່ງ ມາເລາະເບິ່ງໝາກແຂ້ງໝາກເຂືອກ່ອນ. ໝາກເຂືອມັນຫຍ້າມັນຫຼາຍເນາະ ຫຍ້າຫຼາຍກວ່າຜັກພີ່ນ້ອງ. ຜັກຕຳລິງຕົວນີ້ ວານນີ້ເດັກເກັບເອົາຜັກຕຳລິງ. ມື້ວານນີ້ມັນແດດແຮງພີ່ນ້ອງ ມາຕອນແດດ ເລີຍບໍ່ໄດ້ຖ່າຍ ຟ້າວເກັບເນາະ. ມື້ນີ້ມັນຮົ່ມໆແດ່ ກໍເລີຍອັບເດດພີ່ນ້ອງນຳ ພີ່ນ້ອງເນາະ. ໂອ້ ບັກແຂ້ງຂົມຕົວນີ້ ນີ້ໆໆ ເຫັນບໍ່? ຂົມປີເລີຍລະເຈົ້າ. ໂອ້ ໝາກບວບ ຜູ້ໆ ໝາກບວບ ນີ້ ໝາກບວບ. ຈັກໝາກຫຍັງ ໝາກແປບໃຫຍ່ບໍ່ນະ? ເປັນໝາກແປບໃຫຍ່ເນາະ. ມື້ນີ້ກໍເປັນມື້ວັນພະຫັດ ພໍດີຄົບຮອບ ໄປເອົາໝາກບົວພີ່ນ້ອງເນາະ. ຈາກນັ້ນກໍເກັບຜັກນີ້ແລ້ວກໍໄປເອົາໝາກບົວຕໍ່ພີ່ນ້ອງເອີຍ. ມື້ນີ້ເຮັດຄລິບສອງ EP ສອງຄວບກັນເລີຍພີ່ນ້ອງເອີຍ. ໂອ້ ໝາກເຂືອນີ້ມັນໃກ້ໃຫຍ່ເດ້ ໝາກເຂືອຂື່ນ ໝາກເຂືອຂົມ. ອັນນີ້ໝາກເລັ່ນ ຕາຍເບິດແລ້ວ. ເປັນໝາກນາວຕົວນີ້ເນາະ ໝາກນາວ. ໂອ້ ໝາກນາວນ້ອຍບໍ່ນີ້? ຫອມເດ້ໝາກນາວນ້ອຍນີ້ ຫອມໆ. ໝາກນາວນ້ອຍ ຜັກຫຍັງເກາະນີ້ເບິ່ງ ຜັກແປ້ງນົວ. ດຽວຣີວິວຜັກກ່ອນພີ່ນ້ອງ. ແລ້ວກໍໝາກສະໄລ ຫຼືວ່າມະລະຂີ້ນົກເນາະ. ໝາກຕຳລິງຫອຍຕະແລ່ນນີ້ພຸ້ນ. ວານນີ້ເກັບຫຼາຍຜັກຢູ່ມື້ວານນີ້ເນາະ ແຕ່ມັນແດດ ຟ້າວບໍ່ໄດ້ຖ່າຍຄລິບເລີຍມື້ວານນີ້. ເອົາຫຼາຍຜັກ ຜັກຂີ້ຫູດພ້ອມ. ໂອ້ ອັນນີ້ໝາກຫຍັງກໍລືມແລ້ວ ເບິ່ງໆ ນີ້ໆໆ ໝາກຖົ່ວພູຕົວນີ້ເນາະ. ຖົ່ວພູ ຖົ່ວພູກໍມີພີ່ນ້ອງ ກິນກັບໝ້ຽງກັບແຈ່ວກໍແຊບ ໄດ້ເລື່ອງຢູ່ເດ້. ມັນແຕ່ໝາກນາວເນາະ ແຕ່ວ່າບໍ່ດົກປານໃດ ແຕ່ລະມັນຫາກະເປັນ. ຕົວນີ້ເປັນຜັກຫົມ ຜັກຫົມ ຜັກຫົມບາງທີກໍປູກ ບາງທີກໍອັນຜັກຫົມມັນເກີດເອງກໍມີ ບາງເທື່ອກໍໄດ້. ໂອ້ ໝາກອຶ ໝາກອຶຍາວ ອຶຍາວ ຫວ່ານເບິ່ງໝາກອຶຍາວ. ໝາກພິກມັນງາມ ມັນກໍຫຼາຍ ກະມັນບໍ່ຢາກດົກປານໃດເນາະ ຫຍ້າມັນຫຼາຍໂພດ. ໝາກພິກຈິນດານີ້ ອຶ ໝາກອຶ ໝາກອຶອ່ອມແກງກໍແຊບຄືກັນ. ໂອ້ ໝາກເລັ່ນ ຍັງທັນໄດ້ອັນນັ້ນ ມະເຂືອເທດຍາວ ໃສ່ປິດ ເພິ່ນປິດເບິດແລ້ວນີ້. ເພິ່ນປູກອັນນັ້ນ ເພິ່ນປູກກິນເນາະພີ່ນ້ອງ. ຕະບິດຫັ້ນເພິ່ນປູກກິນເບິດ ແຕ່ວ່າມັນຫຼາຍນະ ຢູ່ລຸ່ມກໍມີເນາະ ແລ້ວມັນກິນບໍ່ທັນ ເພິ່ນກໍເລີຍແບບວ່າ ຮ້ອງ ອັນ ຕິດຕໍ່ເນາະ ເຫັນຂາຍຜັກຢູ່ຕະຫຼາດ ເພິ່ນກໍເລີຍບອກມາຊື້ວ່າຊັ້ນຊະ. ບອກທາງອັນສາວນຸ່ນເພິ່ນມາຊື້ ມາເກັບເອົາໄປຂາຍດີກວ່າມັນເນົ່າຖິ້ມຊື່ໆວ່າຊັ້ນຊະເນາະ. ກໍເລີຍບິແບ່ງກັນນຳພີ່ນ້ອງເນາະ ກິນນຳຂາຍນຳ ເຈົ້າໄດ້ຂ້ອຍໄດ້ວ່າຊັ້ນຊະ. ຊີ້ນມາປາໄປພີ່ນ້ອງ ປະມານນີ້ເນາະ. ຄືນີ້ແຫຼະເພິ່ນປູກ ແບບວ່າກິນບໍ່ເບິດວ່າຊັ້ນຊະ ມັນກໍຫຼາຍພໍສົມຄວນເດ້ເນາະ. ຄັນແມ່ນຫຍ້າບໍ່ຫຼາຍນີ້ແຮງດົກ ແຕ່ໝາກເລັ່ນມັນຕາຍແລ້ວ ໝາກເລັ່ນນ້ອຍເລັ່ນໃຫຍ່ເນາະ. ເຂືອເທດນີ້ ນີ້ ເມື່ອວານນີ້ບ່າວນ້ອຍກໍເອົາອັນເບ້ຍ ບໍ່ແມ່ນເບ້ຍ ຕັດເອົາຕົ້ນໝາກຂີ້ຫູດຕອນເມືອມາປູກໄວ້ເນາະ. ແຕ່ກໍໄດ້ຕັ້ງຫຼັກຕັ້ງຖານກ່ອນພີ່ນ້ອງເອີຍເນາະ. ບ່າວນ້ອຍກໍຊິປູກທຸກຢ່າງຫັ້ນແຫຼະ ປູກກິນນຳຂາຍນຳຫັ້ນແຫຼະພີ່ນ້ອງເນາະ. ໃຊ້ວົງຈອນຊີວິດປະມານນີ້ພີ່ນ້ອງເນາະ. ທີ່ຜັກຕ່າງຊາດອັນນີ້ກໍຫຼາຍໆ ໝາກແຂ້ງ ຫຼືວ່າໝາກເຂືອພວງອັນນີ້ເນາະ. ເຂືອພວງກິນກໍບຳລຸງຕັບ ບຳລຸງຫຍັງກໍ ຜົນປະໂຫຍດຫຼາຍພີ່ນ້ອງເອີຍເນາະ. ຄັນແມ່ນເຮົາຢູ່ກັບທຳມະຊາດນີ້ຫຼາຍໆນີ້ ອາດສຸຂະພາບແຂງແຮງພີ່ນ້ອງ. ເພາະວ່າປັດຈຸບັນນີ້ ຄູ່ມື້ນີ້ເຮົາແບບວ່າຝືນທຳມະຊາດພີ່ນ້ອງ ຢູ່ຫ້ອງແອຫຼາຍ ກິນໄປທົ່ວທີບ ກິນນັ້ນກິນນີ້ ບາດນີ້ກະນອນເດິກ ຫຼິ້ນໂທລະສັບພີ່ນ້ອງ ຝືນທຳມະຊາດ. ປົກກະຕິຄົນເຮົານີ້ມັນຈະຫຼັບແລ້ວ 8 9 ໂມງ ຄູ່ມື້ທີ່ ໂອ້ຍ ຕີ 1 ຕີ 2 ພີ່ນ້ອງ ຢູ່ບ່າຍໂມງ 1 ບ່າຍໂມງ 2 ພຸ້ນແຫຼະ ວ່າກັນໄປ. ເພື່ອຊິໄດ້ນອນບໍ່ແມ່ນງ່າຍເດ້ພີ່ນ້ອງເນາະ. ວ່ານີ້ເກັບຜັກອີ່ຕູ່ວ່າຫຼາຍ ປູກໝາກພິກ ພິກຈິນດາເດີ. ດົກອີ່ຫຼີໂຕນີ້ ງາມຢູ່ໂຕນີ້ ຍາວອາລາດຢູ່. ຄັກໆ ແມ່ນບໍ່ ພິກຈິນດາ ແຕ່ມັນຍາວອີ່ຫຼີ ພິກນີ້ ໂອ້ ດົກຢູ່ເດ້ຕົ້ນນີ້ ຕົ້ນນີ້ດົກໆ. ຜັກໝາກນອດບໍ່ນີ້ ບໍ່ແມ່ນ. ຢູ່ລຸ່ມກໍມີ ຜັກຕຳລຶງ ຜັກຕຳລຶງ ຫຼືວ່າຕຳລຶງຫັ້ນແຫຼະເນາະ. ແຕ່ວ່າມື້ນີ້ບໍ່ໄດ້ລົງໄປຊ້ຳ. ໂຕນີ້ໄດ້ຊະ ໂຕຂຽວໆນີ້. ເອີ ຈະຕັດທາງຫຼັງໄປ ຕັດໂຕນີ້. ເອີ ໂຕນີ້ກ່ອນ. ບ່າວນ້ອຍຖິ້ມມີດຕັດນ້ອຍວານນີ້ ມັນບໍ່ເຂົ້າເລີຍ ວ່າຊິມາຕັດ ຫາໃສກໍບໍ່ເຫັນ. ມັນຄົນລະພັນກັນເລີຍ ຄົນລະພັນບໍ່? ໂຕນັ້ນຂຽວເນາະ ໂຕນີ້ເຫຼືອງ. ໂຕນີ້ໄປກິນຫອມໆເລີຍ. ຂ້ອຍກໍວ່າໂຕນີ້ຫອມກວ່າ ກິ່ນມັນຫອມ ຈັບຄວັນຫອມຕວດໆ. ແຕ່ຜັກອັນນີ້ເກີດຕະຫຼອດ ເກີດຂຶ້ນໃໝ່ຕະຫຼອດນີ້. ເຂົາເຈົ້າພັນສີຂຽວມານີ້ກໍເຂົາໃສ່ສີຫຼາຍ ມັນບໍ່ແມ່ນ ບໍ່ແມ່ນ ຄົນລະພັນກັນ ເປັນພັນມັນ. ເອົ້າ ພີ່ນ້ອງ ກະພຸ້ນແຫຼະ ໄປຕໍ່ ເອົາໝາກບົວຕໍ່ພີ່ນ້ອງເນາະ ວ່າມັນຈະແກ່ບໍ່ ຫຼືວ່າຈັ່ງໃດ ແຕ່ວ່າຄົບທິດແລ້ວພີ່ນ້ອງເອີຍເນາະ. ໄປພີ່ນ້ອງ ໄປຕໍ່ກັນພີ່ນ້ອງ. ໃນທີ່ສຸດກໍມາຮອດຈອດເຖິງ ໂອ້ໂຕ ພີ່ນ້ອງເອີຍ ບົວແຫ້ງແລ້ງບາດນີ້. ມາຫວ່າງກີ້ນີ້ເຕັມໜອງ ມາບໍ່ໄດ້ຍ່າງເອົາ ແຕ່ກີ້ຂີ່ເຮືອ ໂອ້ ເຮືອຢູ່ພຸ້ນ. ອໍໂຕ ກໍຄືທາງເອື້ອຍເພິ່ນນັ້ນຈູບໜອງພຸ້ນແຫຼະເນາະ ເປັ່ງໜອງລົງ ເປັ່ງກິນປາວ່າຊັ້ນຊະ. ນີ້ ໃສ່ບົວຊ່ຳນີ້ແຫຼະພີ່ນ້ອງເນາະ. ພຸ້ນໆ ນີ້ຢູ່ໃນພຸ້ນເນາະ ຢູ່ໃນພຸ້ນ ຍ່າງເອົາພີ່ນ້ອງເອີຍ ບາດນີ້ ໄດ້ບໍ່? ໄດ້ບໍ່ປາ? ໄດ້ຢູ່. ເດ້ ນີ້ໆ ຢູ່ໃນພີ້ ຢູ່ປ່າລະເມາະກໍມີພີ່ນ້ອງເອີຍ. ແຕ່ເກົ່າພາຍເຮືອໝຸ່ນເຂົ້າ ບາດນີ້ບໍ່ໄດ້ພາຍເຮືອພີ່ນ້ອງ ຍ່າງເອົາບາດນີ້ ຍ່າງເກັບເອົາ. ບົວລຸ້ນໃໝ່ພີ່ນ້ອງ ບົວຍ່າງເກັບໃນໂຄກເອົາເລີຍບາດນີ້. ແຕ່ວ່າຢູ່ລຸ່ມນີ້ເປັນໜອງນ້ຳ. ໃສ່ ໂອ້ ໄດ້ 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 ຫັກເອົາ. ຢູ່ກາງໝາກໃຫຍ່ເດ້ຫາ ຢູ່ລຸ່ມມີແຕ່ໝາກໃຫຍ່ໆ ໄດ້ຍາກເນາະ ເຫັນດູໝາກ ໄດ້ກໍໄດ້ ຕົວນີ້ເດ້ ເອີ ເອົາສົມມື ນີ້ໆ ເຈັບມືເດ້ ບຸ ນີ້ໝາກໃຫຍ່ນີ້ ສອງໜ່ວຍນີ້ ຫົວບົວ ປາແບບນີ້ ເອົາຫົວບົວມາຕົ້ມກິນ ໄດ້ ຄືຊິໄດ້ຊຸດນີ້ບາດນີ້ ຊຸດໜ້າ ຄືຊິຍອມ ຊຸດໜ້ານີ້ບໍ່ໄດ້ແລ້ວ ບາດນີ້ນ້ຳບົກແລ້ວພີ່ນ້ອງ ມັນບົກຢູ່ເດ້ ແລ້ວຈູບກິນປາ ເພິ່ນເອີຍ ເພິ່ນ ຮຽບຮ້ອຍ ຮະ ປຽກບໍ່? ມີຂີ້ຕົມບໍ່? ເທື່ອບົວ ໃສ່ສົບເປັນຫຍັງ? ໃສ່ກະເປົາເລີຍໄປໄດ້ ໃສ່ກະສອບໄປເລີຍເນາະ ໃສ່ກະສອບເລີຍພີ່ນ້ອງ ເອີ ມັນຄືງ່າຍບາດນີ້ ເກີບກໍໃສ່ນີ້ເລີຍໄປໄດ້. ໂອ້ ຕົ້ມ ສົ່ງຫັ້ນແຫຼະ ຮື ສົ່ງໄກ່ ຜູ້ທາງຜູ້ກໍມີເດ້ ລົມບໍ່? ເອົາສົບມືໄປ ສົບຕີນເອົາມາຢູ່ບໍ່? ເຈົ້າຊິລົງເອງບໍ່? ໄປຖ້າທາງໃດເດບາດນີ້ ດຽວຊິແກງສົບມືໃຫ້ ຂຶ້ນນູນພີ້ ໄປລຸຍເລີຍ ເອົາ ໃຫ້ສາວນຸ່ນເພິ່ນລຸຍ ເພິ່ນວ່າບໍ່ໃຫ້ລົງເພິ່ນ ຊິລົງເອງເພິ່ນນະ ບໍ່ໃຫ້ລົງອີກ. ຖ້າເມຍບໍ່ໃຫ້ຜົວລົງ ເອົາ ແບກເອົາ ຕອນນີ້ແຂງຢູ່ທາງນີ້ ນີ້ໆ ໝາກກາງນີ້ ນີ້ເດ້ ໝາກບັກໃຫຍ່ໜຶ່ງ ແຖວກາງ ມາບາດນີ້ບໍ່ໄດ້ພາຍເຮືອ ໄດ້ພາຍຂີ້ຕົມບາດນີ້ ບໍ່ໄດ້ພາຍນ້ຳຊ້ຳ. ອຸ້ຍ ໂອ້ ພີ່ນ້ອງເອີຍ ບຸກຂີ້ຕົມຊ້ຳບາດນີ້ ຕະກີ້ພາຍເຮືອ. ແມ່ ວ່າຊິຍ່າງເຂົ້າໄປນີ້ກໍລົ້ມ ລົ້ມ ບໍ່ໃຊ່ ນົກເດ້ນະຮະ ນົກໜູ ໜູກິນໝາກບົວຄືກັນເດ້. ກອກໄວ້ແລ້ວ ດຽວຂ້ອຍໄປເອົາ. ນີ້ແຂງບໍ່ ຊິຍ່າງລັດໄປນີ້ ລົ້ມເນາະ. ໄປຫັ້ນແຫຼະ ດຽວຊິຍ່າງໄປເອົາ. ໄປພີ່ນ້ອງ ອ້ອມ ມາເພິ່ງນີ້ພີ່ນ້ອງ ສັ່ນແທ້. ໂອ້ ຜັກໜອກ ໃບບົວບົກ. ປານນີ້ກ່ອນເນາະ ລົງໄປເບິ່ງກ່ອນ. ສະຫຼາມບົກເບີເລີແຖວນີ້. ຫອຍກໍບໍ່ມີ ໝົດເບິດ. ເອົາ ໂຕນີ້ເຈົ້າຄືບໍ່ເອົາ? ເດມາ ບໍ່ໄດ້ບໍ່ນີ້? ຈະ ໂອ້ ຕຶງຄັກອີ່ຫຼີ ໃນຕຶງຊ້ຳ. ມັນກົ້ມເດ້ ນ້ຳມັນບົກແລ້ວ. ເອີ ດຽວຊິຂຶ້ນໄປເອົາ ດຽວຂຶ້ນໄປເອົາດອກພຸ້ນແລ້ວ. ຈະເອົາເບິດຫຼືບໍ່ນີ້ເນາະ ທາງລົງ ທາງກາງນະ. ເຈີຍກັບແຢມບໍ່? ເອົາດອກບົວ ເຈີຍກັບແຢມ. ກ້ອງຊູມມາຈາກມົວນີ້ເດ້ນີ້. ເຈັບສົບ ລຸຍຂີ້ຕົມ ກົວຮອດນ້ຳ. ຄັນມັນແຫ້ງເບິດໄຄຢູ່ ມີຂີ້ຕົມທີ່ອັນຕະລາຍ. ລະຫວ່າງພາຍເຮືອກັບຍ່າງ ໂຕໃດເມື່ອຍ? ຍ່າງໄວກວ່າເນາະ ໄວສະຈວດໆແລ້ວແຫຼະ. ຫາກເປື້ອນຢ່າມັນ ເປື້ອນຂີ້ຕົມ. ຢ້ານຢ່າງໜຶ່ງ ຢ້ານຢຽບຮອຍ ບໍ່ໄດ້ຢ້ານຫຍັງດອກ. ຄ່ອຍຍ່າງ ຢ້ານຢຽບນ້ຳຢຽບຮອຍ. ກໍມີຊຸດເກີບໂບກໄຄຢູ່ ມີຊຸດໃສ່ ແຕ່ນີ້ເກີບບໍ່ໄດ້ໃສ່ ຢ້ານຢຽບຮອຍ ອັນຕະລາຍ ຮອຍບາດຕີນ. ອັນນີ້ເດ້ ບໍ່ໄດ້ບໍ່? ໂອ້ ໄດ້ ໄດ້ນີ້ ຄືບໍ່ເອົາໂຕນີ້ ເຫັນບໍ່? ໂຕນີ້ກໍໄດ້ ຄືບໍ່ເອົາ? ມັນໄດ້ ໂຕນີ້ຄືບໍ່ເອົາ? ໄປໃສ່ໂຕນີ້ຕໍ່ ໄປລັກທາງນັ້ນຕໍ່. ໂອ້ ນ້ຳມັນຍ້ອຍ ບົວບົກອັນນີ້ ມັນຢູ່ບົກເດ້ບັດນີ້ ບົວບົກ ນ້ຳບົກແລ້ວບັດນີ້. ເກັບໃສ່ກະສອບ. ແຕ່ບໍ່ຫຼາຍ ນ້ຳມັນບົກ. ໂອ້ ໜູກິນ ນົກກິນເດ້ອັນນີ້ ໜູກໍກິນພີ່ນ້ອງເອີຍ. ໝາກອັນນີ້ ດຽວເກັບໃສ່ໃບຕອງກ່ອນ ເກັບໃສ່ກະສອບກ່ອນ. ນີ້ໜອງພີ່ນ້ອງເນາະ ທາງນີ້ກໍມີໜອງຄືກັນ. ລົງໄປເບິ່ງໜອງລຸ່ມກ່ອນ ວ່າມີບໍ່ ຫຼືວ່າຈັ່ງໃດ. ໄປໃດ ມີບໍ່? ນີ້ ເອົາຕົວນີ້ກ່ອນ ລົງມາທາງນີ້ບັດ ທາງນີ້ມີນ້ຳບັດ ມີນ້ຳ. ຕອນນີ້ຝົນຕົກ ຕົວໃຫຍ່ແລ້ວຈັກໜ່ອຍ. ນີ້ ໜອງນ້ອຍແຕ່ກີ້ນີ້ບໍ່ທຳມະດາເດ້ ແຕ່ກີ້ນີ້ດົກເດ້ນີ້. ດຽວນີ້ເປັນຈັ່ງໃດ? ບໍ່ເກີດ ນ້ຳຍັງບໍ່ຫຼາຍ. ອັນນັ້ນກໍກະຈໍ ຈະມີບໍ່? ມື້ນັ້ນເຫັນທາງໜ້າແກ່ເບິດແລ້ວທາງນີ້. ມີຢູ່ເດ້ ມີຢູ່ ຫັ້ນເດ້ ແນມມາແຕ່ເທິງບໍ່ໄດ້ມີ ຫັ້ນນະ ສອງໜ່ວຍ ສາມໜ່ວຍ. ດຽວຊິຊູມເບິ່ງເດີ. ຢູ່ລຸ່ມກໍມີຢູ່ຫັ້ນເດ້ ກ້ອງຊູມບັດມົວ ຫັ້ນເດ້ ມັນລີ້ເດ້ ແນມບໍ່ໄດ້ຢາກເຫັນຫັ້ນເດ້ ໝາກນັ້ນກະ ກ້ອງມົວຊ້ຳ. ມີຫຼາຍຢູ່ ແນມມາແຕ່ເທິງບໍ່ໄດ້ເຫັນເດ້. ມື້ນັ້ນແນມມາບັດທາງນີ້ແກ່ເລີຍເດ້ ເຫັນບໍ່ ມື້ນັ້ນ. ນີ້ເດ້ ໂອ້ ບໍ່ນ້ອຍ ເດັດເອົາກໍໄດ້ບາດນີ້. ນີ້ພີ່ນ້ອງ ພໍດີກຳລັງເປັນກະຈໍ ຄ່ອຍລົງກ່ອນ ຢ້ານຢຽບຮອຍ. ນີ້ ພໍດີງາມເລີຍ. ໂອ້ ໝາກນີ້ພໍດີເມືອເຜົາເມືອຕົ້ມກິນ ໝາກນີ້ ເມືອເຜົາເມືອຕົ້ມກິນ. ທາງຫັ້ນລະ ຍັງມີອີກໝາກເທິງພຸ້ນ ຢູ່ເທິງ ຫາເລາະເອົາໂລດ. ເອົ້າ ວັນນັ້ນກໍອົດລົງບໍ່ໄດ້ບັດນີ້ ມາຢຽບຂີ້ຕົມນຳກັນກ່ອນ. ນີ້ ໂອ້ຍ ຕາຍ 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 ລົງນ້ຳກໍໄດ້ບັດນີ້ ມັນຮ້ອນແຮງເລີຍ. ຮຶບ ໝາກແກ່ ເມືອໄປຕົ້ມ ມາລົງຂີ້ຕົມນຳກັນລະບັດນີ້. ຍ້ອມສີຂາວສົ້ມກວ່າເດີມ ຮ້ອນແຮງ ໂຕນຂີ້ຕົມກ່ອນ. ເບິ່ງທາງນີ້ກ່ອນບັດນີ້ ນີ້ໃສ ຄືບໍ່ເຫັນລະບັດນີ້. ພີ່ນຳຂ້ອຍພຸ້ນ. ກິນໝາກແກ່ບໍ່? ເອົາກິນ. ເອົາຖືເອົາເບິດນີ້. ເອົາໝາກນະໄດ້ບໍ່? ໃສ່ ນີ້ ບໍ່ ຈະບໍ່ເຄີຍເບິ່ງ. ໄປ ໄປ ຄ່ຳແລ້ວ ບໍ່ໄດ້ ຍັງອ່ອນຢູ່ໝາກນະ. ອ້າວ ບັດຊິເມືອເຫັນໝາກໜຶ່ງ ໝາກນ້ອຍ ໃນໃບ. ໄປຝັ່ງນັ້ນບໍ່? ໄປຊະ ໝາກຫອຍຫຼາຍເດີ ລະວັງເດີ ມີແຕ່ໝາກຫອຍຊ້ຳ. ໂອ້ຍ ອັນໃດບາດ ຖືເກີບໂບກມາໃນບາດນະ ໄດ້ບໍ່? ຈັກແລ້ວ ຫັກເລີຍ ເຈົ້າວ່າໄດ້. ໂອ້ຍ ກະບາດເຕະຕໍ່ ເຕະຕໍ່. ມາຮອດຈອດເຖິງບາດ ມັນໃສ ມັນຢູ່ໃນໃສໝາກໂຕນະ? ມັນບັງໃບເບິດແຫຼະ ບໍ່ເຫັນຊ້ຳ. ຢ່າແຫຼະ ມັນຄ່ຳແລ້ວ ເພື່ອຈະປືດຫາເບິດມື້ແລ້ວ ບໍ່ເຫັນ. ມັນຢູ່ທາງລຸ່ມເດ້ ບໍ່ໄດ້ຢູ່ທາງເທິງ ມັນຮົກໂພດ. ໄປພີ່ນ້ອງ ພົບເຈີກັນ EP ໜ້າ. ສຳລັບ EP ນີ້ຂໍກ່າວຄຳວ່າ ສະບາຍດີພີ່ນ້ອງ ສະບາຍດີ.